ሰላመትና ትብጽሓኩም፣ ትረኦም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መጣብለት ቴሌቪዝዮን ኤርትርያ እንደትሌኩ ኣኽባር ቀድም ገልኩም ሰልፍ ሄ ለዓባይ ኣርእሱ። መክተብ ዓም ኦዲተር ዲብ ለትፈናታ መአሰሳት ሕኩመት እግል ለሸቁ ሸቃላ ተአሂል ሀባ። እት ሙዲርየት ሓጋት ዲብ እዳራት ደዋይሕ ባዶቅ ወወዓድ ሐማድ ንቃጥ ዓፍየት ሐዳይስ ትከሰታ። እት ሙዲርየት ዐዲ ቀይሕ ኬዋ ዓጭድ ወአስኔት ክጡጥ መዋሰላት ሰርገላ። መነዘመት ምጅልስ ቅራን ዲብ ሊብያ ለትበጽሐት እትፋቅየት አጠሮት ዘብጥ ዲባ ኬደው ሐዘረት። እቅትሳድ ዓለም ብሰበብ ገሽለት ኮሮና ቫይረስ ዲብ ሰነት 2020 እብ 4.3 ምእታይት ሀጎጋ። ርኢስ ውዘራእ ጃፓን ዲብ ቻይና ናይ ክልኤ አምዕል ዝያረት እግል ሊዴ ቱ። አርእስ ለአኽባር ታብዕ ጸናሕኩም፣ አዜ ዲብ ተፋሲሉ። መክተብ ዓም ኦዲተር ምስል መርከዝ በቃዓት መአሰሳት ኤርትርያ እንደ ተዓወና፣ ዲብ ለትፈናታ መአሰሳት ሕኩመት እግል ለሸቁ ሸቃላ ምን ዮም 9 እስክ 20 ኖቬምበር ተአሂል ሀባ። ለተአሂል ዲብ መአሰሳት ለገብእ መሓሰባት እግል ልደቀብ ወእስትራቴጅያይ ስታት ወጠን እግል ልዳለ እተ ክምሰልሁመ መቅደረት እዳረት ወሜርሒት እግል ትደቀብ ለአመማ ዲብ ገብእ እብ ዓመት 55 ነፈር ሻረከው ቱ። እተ ናይ መትመሙ ዓደት ዓም ኦዲተር አሰይድ ገብረእግዚኣብሄር ገብረመድህን እተ ቀደመያ ከሊመት፣ ለዲብ ክልኤ ደርበት ለተህያበ ተአሂል ዲብ መአሰሳት ሕኩመት እግል ለሀላ ውሕዳት ናይ ቀበት መሓሰባት ወስታት እስትራቴጂ እግል ልዳለ ክምሰልቱ እንደ ሐበረ፣ ምን ሰነት 2021 እስክ ሰነት 2025 ናይ ሐምስ ሰነት ስታት እስትራቴጂ ክምሰል ዳላ፣ ክል ነፈር ምና ደርሰዩ ዲብ ፍዕል ናይ ተርጀሞቱ መስኡልየት ክምሰል ቦም አሸርሐ። ሙዲር ተንፊዝ መርከዝ በቃዓት መአሰሳት ኤርትርያ ዶክተር አቤል ሀብተማርያም እብ ጀሀቱ፣ ኩለን መአሰሳት ሕኩመት እብ ስታት እስትራቴጂ እግል ልትመረሐ ጅህድ ገብእ ክም ሀላ እንደ ሐበራ፣ ለደርሰው ለከስበው አምር ክም መበገስ እንደ ትነፈዐው እቡ፣ ዲብ መአሰሳቶም እግል ልሽቀው እቡ ሄ ንትፋነ። ለእሉ ነስአው ተአሂል ዲብ ሸቅሎም ሌጣ እንዴ ገብእ፣ እት መናበረቶም ተቅይር ጠቢዐት እግል ለአምጽእ ለሰደ ክምሰልቱ ወካይል ለደርሰውመ ሐበረው። ለናይ ሐምስ ሰነት ስታት እስትራቴጂ እብ ደረጀት ወጠን እግል ኩሎም መሓሰባት ለወዱ እግል ለአሽቀ ለቀድር ክምሰልቱ ለትረከበት ሐብሬ እብ ተውሳክ ተአፍህም። እት ምዴርየት ሐጋት መትመዳድ ወበቃዓት መአሰሳት ዓፍየት እግል ልትአከድ እባ ገብእ ለሀላ ጅህድ ብዝሐ ስካን ወሪም ደገጊት ዲብ ሕሳብ እንደ አታ፣ ዲብ እዳራት ደዋይሕ ባዶብ ወዓድ ሐማድ ንቃጥ ዓፍየት ሐዳይስ ትከሰታ። መስኡል መክተብ ዓፍየት እታ ምዴርየት ነርስ ገብረመስቀል ገብረሂወት እግል ኤሪና ተሀበያ ሐብሬ፣ ፈዛዐት መጅተማዕ ዲብ መትነፈዖት መአሰሳት ዓፍየት ዲብ ተዐበ ሰበት መጽአት፣ ከሲት ለንቃጥ አህምየቱ ዐባይ ክምሰልተ ሸርሐ። ዮም ዓመት ዲብ መአሰሳት ዓፍየት እብ ሰዳይት ሰብ ምህነት ዓፍየት ለወልደ ዐመሲ ዕልበን ምስል ደዓም ዲብ ልትረኤ እብ 34 ምእታይት ክም ዐባ ለሐበራ ነርስ ገብረመስቀል፣ ቅያስ ውላደት 85 ምእታይት፣ ፍዲት አጀኒት ህዬ 100 ምን 100፣ መዓያ ለትመረሐ ነዳፈት ድዋር ህዬ 90 ምእታይት ክምሰል በጽሐ አብርሃ። ዛሂረት ሕማም ጥጋዕ እግል ትትከረዕ ልሰርገል ለሀላ ወራታት ፍገሪት ክምሰል ትረከብ ምኑ እንደ ሐበራ፣ መዓያ ለትመረሐ ነዳፈት ድዋር ሕማማት ክም አውሐደትመ አከዳ። እሊ ክእነ ዲብ እንቱ፣ ፈርዕ ውዛረት ዓፍየት አቅሊም ዐንሰባ ምስል ሸዐብ እንደ ተዓወና፣ ዲብ መርከዝ ዓፍየት ከርመድ አሳስ አሳናይ ወደ ክም ሀላ፣ ዲብ ዳዕሮታይማ ወእስብዳልየት መዓያ ሐጋትማ አሳናይ እግል ልግባእ ክምሰልቱ ለሐበራ ነርስ ገብረመስቀል፣ ዲብ መአሰሳት ዓፍየት በጉ ወሐጋት ወዐመሰ ለጸንሐ እቱ መራክዝ እግል ልትሸቀ በርናምጅ ክምሰል ሀላ አፍሀማ። እት ምዴርየት ዐዲ ቀይሕ ስካን እዳራት ደዋይሕ ሳፊራ፣ እጊላ ወመስጎለ ዙላ ዓኢላት ሹሀዳ እግል ልስደው ኬዋ ዓጭድ ወአስነዮት ክጡጥ መዋሰላት ሰርገለው። እበ ለገብአት ኬዋ ዓጪድ፣ እዳራት ደዋይሕ መስጎለ ዙላ እብ ዓመት 74 ዓኢለት፣ ዲብ እዳራት ደዋይሕ እጊላ ሄነ 341 ዓኢለት ሰዳየት ክምሰል ገብአት እግለን ወኪለት ኤሪና ሐበረት። እሊ ክእነ ዲብ እንቱ፣ ስካን እዳረት ደዋይሕ ሳፊራ፣ ምን ሳፊራ ዲብ አባዕ ለተአተ 3 ኪሎ ሜትር ገበይ ሐዳስ ሸቁ ዲብ ሀለው፣ እብ ከረም እንደ ከርበት ዲብ ሐረከት ግምጪት ለዐለት 8 ኪሎ ሜትር ለሪማ ኸጥ እጊላ ደምሒነ አስነው። እምበል እሊ፣ ዲብ አካናት ሐርስ 7 ኪሎ ሜትር አክረት ወአሽረዓት ክምሰል ሸቀ፣ መምቅርሐይ ሽቅል እዳረት ደዋይሕ ሳፊራ ሰይድ ዐብደላ ዑመል ሸርሐ። ማሕበር ወጠን አዋልድ አንሳት ኤርትርያ ፈርዕ ኢጣልያ፣ ዲብ ዮም 15 ኖቬምበር ዲባ ወደዩ እጅትማዕ፣ ፈዓልየት ኢቱን ለዐለ በራምጃት ሽቅል እንደ ቀየማ፣ ብይእት ለህሌት መርሐለት ወምስላ ለገይስ በራምጃት ሽቅል ኤተና። እተ ምን ቃብል ለሰርገላ እጅትማዕ ጀህት ፈርዕ ወአቅሳም ዲብ መዳይን ጄኔቫ፣ ሚላኖ፣ ብሬሻ፣ ፓርማ፣ ቦሎኛ፣ ፒዛ፣ ፒስቶያ፣ ሮማ፣ ናፖሊ፣ ቴራሞ፣ ፓስካራ፣ ካታንያ ወፊሬንሰ ክምሰል ሻረከያ ምን አካን ለበጽሐተነ ሐብሬ አተአመረት። ሰፊር ኤርትርያ ዲብ ኢጣልያ አሰይድ ፍስሐጽዮን ጴጥሮስ ዲብ አስመዐያ ከሊመት፣ ሓድረት ሓለት ወጠን ለከስስ ተውዴሕ ሐቆ ለቀደመ፣ መሕበር ወጠን አዋልድ አንሳት ፈርዕ ኢጣልያ መትነዛሙ እንደ አደቀበ፣ መሃም መርሐለት እበ ተአደምዕ ገበይ እግል ልሰርግል ክምሰል ደምን ሸርሐ። ርኢሰት ለፈርዕ አሰይዳ ንግስቲ ጸጋይ ዲበ ቀደመቱ ተቅሪር፣ ኢቱን ለዐለ በራምጃት እብ ሰበብ ገሽለት ኮሮና ቫይረስ ክማ ልትሐዜ ምንመ ኢትሰርገላ፣ እት ዐድ ወዲብ ካርጅ ለነብሮ ምዋጥኒን እግል መዳፍዐት ናይለ ገሽለት ለወደወ መሻረከት ዶረን ክም ቀደመያ እንደ ሐበረት፣ ፈዛዐት አንፋር ዲብ ሓድረት ሓለት ወናይለ መጽእ ወክድ አዋይን እግል ትዕበ ከዲም፣ ወቅት ሸቅለን ለአትመመያ መመቅርሐት ጀህት ናይለ ፈርዕ ሄን እግል ልትበደላ ሙእተመር ሰርገሎት፣ እተ ክምሰልሁመ፣ እት ሻባት አትፋዝዖት እንደ ገብአ ክም ልትነዘመ እግል ልግባእ ምነ አግደ በራምጃት ክምሰልቱ አብርሀት። መሽተርከት ደንጎባ ብይእት ለህሌት መርሐለት ሐዳስ ለትጠልቡ መሻረካት ወዶር እግል ሊደያ መዳለየን ዲበ መናሰበት አከደያ። ሓይሳም መተቅብለትና ሐቆ እላ መትዓደይት ህዬ አክባር ካርጅ። መነዘመት ምጅልስ ቅራን ዲብ ሊብያ ለትበጽሐት እትፋቅየት አብጠሮት ዘብጥ ዲበ ኬደው መትቃውመት መኔዕ እግል ትቀርር ክምሰል ተሐዘረት። እተ ዐድ ክሉቅ ለሀለ ሐዲስ ተጠውራት ዲፕሎማሲ ለሐድ 10 ሰነት ለአተላለ መሻክል ዐስከርየት ወአምን ዲብ ሀወኖት ዶሩ ቀሊል ክምሰል ኢኮን እንደ ሐበረት ለመነዘመት እግል ለዐንቅፉ ዲባ ጀርብ ምስዳር ትርድት ክምሰል ትትነሳእ ልትሸረሕ ሀላ። ፍንጌ ሕኩመት ሊብያ ወመትቃውመት ሐቆለ ለትበጽሐት እትፋቅየት አብጠሮት ዘብጥ ዲብ በዐድ አዋይን ሰላም ልትረአ ክም ሀላ ልትሀደግ። ክም ክፋል ናይላ ተጠውራት ዲፕሎማሲ ዲብ ሊብያ ዲብ ወርሕ ዲሰምበር 2021 ሕርያን ረአሰት እግል ልግባእ በርናምጅ ሀላ። እት ሊብያ ዲብ ሰነት 2011 ለትከለቀ መትአታታይ ካርጅ ለሰበበዩ ደግሽ ዐስከሪ አርወሐት ብዝሓም አንፋር ክምሰል አፍና ለዐድ ህዬ ዲብ መሻክል አምን ክምሰል ትሸመመት ልትሐበር። እቅትሳድ ዐለም እብ ሰበብ ገሽለት ኮሮና ቫይረስ ዲብ ሰነት 2020 እብ 4.3 ምእታይት ክምሰል ሀጎጋ ተቃሪር እቅትሳድ ሐበረ። ለዛሂረት ሐቆ 1930ታት ምነ ሳደፋ ቅያስ ለዐቤት ክምሰልታ ለተቃሪር እብ ተውሳክ ለአፍህም። ኮሮና ቫይረስ ዲብ ሰነት 2021 ሐቆ ኢትከረዐ ለሀጎጋ እቅትሳድ እግል ልትኬለም ክምሰል ቀድር ሰብ መቅደረት ለመጃልመ ፈርሀቶም ሸርሖ። እብ ሰበብ ዛሂረት ዲብ ሰነት 2021 ዝያድ 130 ሚልዮን ነፈር ዲብ ሐገሌብ እግል ልትካረው ክምሰል ቀድሮመ ለተቃሪር ሕቡር ሀላ። እብ ሰበብ ገሽለት ኮሮና ቫይረስ ቅያስ ሐገሌብ እብ ደረጀት ዐለም ዲብ 8.8 ምእታይት ክምሰል ዘሄዳመ ልትአመር። እተይ ሑድ ለበን ዓኢላት ሸቃላ ወዲባ ምን ረስሚ ለኢገብአ ሸቅል ለትፈረረው ሸቃላ፣ ሰናዐት ሲያሐት ወነኣይሽ ወምግባይ መአሰሳት ሃይበት ክዳማት ዝያድ ለብዕዳም አሬ መሻክል ጋብአም ክምሰል ሀለው ልትሀደግ። ርኢስ ውዘራእ ጃፓን ዮሺሂዳ ሱጋ ለትመጽእ ሳምን ዲብ ቻይና ናይ ክልኤ አምዕል ዝያረት እግል ሊደ ክምሰልቱ ዔማታት አክባር ጃፓን ሸርሐያ። ለዝያረት እላ ቻይና ዲባ እተ ሐልፈ አምዔላት ቅሩብ ፍንጌ ጃፓን ወአውስትራልያ ለትፈረመት እትፋቅየት ዐስከርየት ተሐፉዛት ክምሰል በ ሐቆለ ሸርሐት ትገብእ ለህሌት። እብሊ ህዬ አግደ ሀደፍ ለዝያረት ለፍንጌ ጃፓን ወቻይና እግል ልምጸእ ለቀድር ኢመፍሀማት ዲፕሎማስየት ሀወኖት እግል ልግባእ ክምሰል ቀድር መሐሊሊን ሲያሰት ለሐብሮ። እት ኤስያ ለዐቤት ናይ ትጃረት በዐል ሽርከት ጃፓን ላታ ቻይና፣ እብ ናይ ዐስከርየት ወአምን ሐረካት ጃፓን ክምሰል ኢትረየሐት ለመንጠቀት ምን ቅሩብ ለደሉ ጀህት ለአክዶ። ዕላቀት ትጃረት ክልኤ ለደውለት ጃፓን ምስል አሜሪካ ወአውስትራልያ ለመስላ ድወል እባ ትወድዮ ሐረካት ዐስከርየት እደ እግል ኢትግባእ እተመ ሸቀላት ሀላ። እሊ ክእነ ዲብ እንቱ፣ ርኢስ ውዘራእ ጃፓን ዮሺሂዳ ሱጋ ናይ ቻይና ዝያረት ሐቆ አትመመ፣ አስክ ግብለት ኮርያ እግል ሊጊስ ክምሰልቱመ እሙር ሀላ። ሓይሳም መተቅብለትና አክባር ዲብላ ታምም ሀላ፣ ምስል ለታርፍ ለሀለ በራምጃትና ነሐድገኩም።